ཚང་མ་ལ་ཇུ་ལེ། དེ་ནས་ང་ཏང་ཚང་མ་ཐུགས་རྒྱུས་ཡིན་ནོག། ཧ་ལམ་ཧ་ལམ་བུད་ཀ་ནས་ཟླ་གཅིག་སང་སྔན་ལ། དེ་ནས་ང་ཏང་རྒྱ་གར་ལ་ཁ་ཏེ་ཡོད་ཀ་ནས་ལ་དྭགས་སི་མི་མང་ཅ་ཏེ་འོ་པེ་ཤན་ཡིན་འགྲོ། སི་ཊུ་ཌེན་ཊ་ཡིན་འགྲོ། རྒན་གཞོན་ཡིན་འགྲོ། དེ་ཏེ་འོ་ང་ཏང་ཨེ་ཝ་ཀུ་ཨེཊ་ཅོས་ཏེ་ལ་དྭགས་ལ་ཁྱོང་ཅེས། དེ་ནས་ཡུ་ཊི་ཨེཌ་མི་ནིས་ཊྲེ་ཤན་ནང་ཧིལ་ཀའུན་སིལ་ནང་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ཚང་མས་མཛད་དེ་ནོག། དེ་ནས་དེ་རིང་ཚུགས་པ་དེ་ནས་ཙམ་ཞིག་ཨི་ཀ་བཱས་ནས་ཡ་བཱའི་ཨེར་ཡིན་འགྲོ། ཀ་ཟུག་ག་ཙམ་ཞིག་ཨི་ཀ་ལེབ་ལ་དྭགས་ལ། དེ་ནས་ང་ཞའི་ཕེ་སི་ལི་ཊེ་ཤན་ཨོ་ཕི་སར་ཕུན་ཚོགས་རྡོ་རྗེ་བསྟན་འཛིན་ཨི་སི་ཨེག་རི་ཀལ་ཅར། དེ་ནས་ཁོང་ནང་མཉམ་པོ་དེ་ནས་ཨོ་ནོ་རེ་བལ་ཀའུན་སི་ལར་ཕུན་ཚོགས་རྡོ་རྗེ། དེ་ནས་ཁོང་གཉིས་ཀའི་ཀ་གཟིགས་རྟོག་མཛད་པིན། དེ་ནས་ཁོང་ནི་ཉེ་ཞ་དག་སའི་ཀ་ཌི་ཊེལ་ལེ་ན་ཙམ་ཞིག་ལེབ་ཀ་ཟུག་སོང་དེ་ཚང་མའི་སྐོར་ལ་མོལ་ཅེས་ཡིན་ནོག། ཚང་མ་མཁྱེན་མཁྱེན་པ་ནོག། ང་ཏང་བུད་ཁན་ནི་དུས་གུན་ནི་ན་མ་མང་པོ་ང་ཏང་དག་ས་སི་སི་སྐུ་མདུན་མོལ་ཁན་ནང་བཞིན་ཨེ་ཝ་ཀུ་ཨེཊ་ཅོ་ཡོད་པིན། དེ་ན་ངས་ཁག་གཉིས་གསུམ་ཅོས་སེ་ཞུན། དང་པོ་ད་ང་ཏང་དེ་ནས་ཚང་མའི་སང་སྔན་ལ་ཇམ་མུ་ཨུ་དུམ་པུར་སོ་ན་མརག་ཡང་ཁལ་ཙི་བརྒྱུད་དེ་ང་ཏང་ལེ་ལེབ་ཡོད་པིན། དེ་ན་ཏག་རི་བན་ཧ་ལམ་དེ་ནས་ང་ཏང་མཇལ་མི་ནད་པ་དེ་གུན་ཐེ་སེ་ང་ཏང་2606། དེ་ནས་ཡང་སི་ཊུ་ཌེན་ཊ་ང་ཏང་ཏག་རི་བན་5029ཟོ་ཅིག་ང་ཏང་བཱས་317། ཡང་པེ་རི་ཝེཊ་ག་རི་དེ་ནས་280ཟོ་ཅིག་ང་ཏང་དེ་ནས་ཁལ་ཙི་བརྒྱུད་དེ་ལེབ་ཟིན་པིན། དེ་མན་པ་དེ་ནས་ཡང་ཅིག་ཅིག་ང་ཏང་ལམ་ཧི་མ་ཅལ་ལི་ལམ་བེ་སེ་སྟིང་ན་ཨུ་ཕྱི་བརྒྱུད་དེ་ང་ཏང་བན་ཅིག་ལེབ་ཟིན་པིན། དེ་ན་ང་ཏང་བཱས་དགུ་ང་ཏང་ལེབ་ཚར་ཡིན་པིན། ཡང་བཱས་བཞི་དེ་རིང་ང་ཏང་ལེབ་ཡིན་ཡོད་དེ་ནོག། ལམ་མ་ཡོད་དེ་ནོག། དེ་ན་ང་ལེབ་ཚར་ཁན་ནི་ན་ང་དེ་ནས་མཇལ་མི་གུན་དེ་ན་ང་ཏང་80། ཡང་དེ་ནས་སློབ་ཕྲུག་གུན་ང་ཏང་55ང་ཏང་ཨུ་ཕྱི་ཅེག་པོ་སི་ཏེ་ཀ་ང་ཏང་ལེབ་ཟིན་ནོག། དེ་མན་པ་དེ་རིང་བཱས་བཞི་ང་ཏང་ལེབ་ཡིན་ཅི་ཏང་ཡོད་དེ་ནོག། དེ་ན་ཧ་ལམ་ཏག་རི་བན་མི་70ཐལ་ཅིག་ང་ཏང་དེ་ན་མཇལ་མི་ནང་ཕྲུ་གུ་ལེབ་ཡིན་ཡོད་དེ་ནོག་ལེ། དེ་ནས་དེ་མན་པ་ཡང་ཅིག་ཅིག་ང་ཏང་བཱའི་ཨེར་ཡ་ཇཱས་གུན་བརྒྱུད་དེ་ང་ཏང་ཡོངས་པིན། དེ་ན་ང་ཏང་མཇལ་མི་དང་ནད་པ་ཐེ་སེ་དེ་ནས་546ཡོངས་སོག། ཡང་དེ་ནས་དེ་མན་པ་ཕྲུ་གུ་ང་ཏང་58ཡོངས་སོག་པིན། དེ་ན་ཨར་མི་ཇཱས་གཉིས་ཡང་སི་ཝིལ་ཇཱས་བདུན་བརྒྱུད་དེ་ང་ཏང་ལེ་གནམ་གྲུ་ཐང་ཀ་ལེབ་ཟིན་པིན། སྡོམ་སྟངས་ན་ང་ཏང་དེ་རིང་ཚུགས་པ་ལེ་ལེབ་ཚར་ཁན་པོ་8373་ང་ཏང་དེ་རིང་ཚུགས་པ་ཨི་ཀ་སློབ་ཕྲུག་ནང་མཇལ་མི་ནང་ནད་པ་ལེབ་ཟིན་ནོག། ཡང་དེ་མན་པ་བཱས་བཞི་དེ་ནས་ང་ཏང་སློབ་ཕྲུག་ནང་དག་ས་དེ་ཀ་མཇལ་མི་གུན་ཧི་མ་ཅལ་བརྒྱུད་དེ་ང་ཏང་དེ་རིང་ལེབ་ཡིན་ཡོད་དེ་ནོག། ན་ཙོགས་ལ། དེ་ནས་ང་ཏང་པེ་ཤན་མང་པོ་ཀ་གུན་ལམ་ནས་ཡོང་ཉན་ཅེས་མེད། དེ་གུན་ནས་ཕི་ཡ་ཇ་ཧ་སི་ཕི་ཡ་ང་ཞའི་བརྩོན་འགྲུས་ཅོས་པིན། ཅི་ཡ་ཟེར་ན་ཡུ་དེ་ནས་ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཤན་བརྒྱུད་དེ་མ་ནེ་ཉན་ན་མི་འདུག། དེ་ནས་ཁོང་ནས་ལན་གཅིག་མན་གཉིས་མན་གསུམ་མན། དེ་ནས་ཁོང་ནས་ཨ་ཀ་ཌི་ཨེ་ཛད་ཀེན་ལ་མི་ནིས་ཊྲི་ཨོཕ་ཌི་ཕེན་སི་ཡིན་འགྲོ། MHA ཡིན་འགྲོ། ཡ་ཇོའིནཊ་སེཀ་རི་ཊྲི་ཨེར་ཕོར་སི་ན་ཡིན་འགྲོ། ཁོང་ཚང་མ་ལ། དེ་ནས་དེ་ནང་ནས་དེ་ནས་ང་ཞ་གཉིས་མེ་ཅུར་སོང་། ཀ་ན་དེ་ནས་ཇམ་མུ་ནས་ང་ཏང་པེ་ཤན་ནང་ཨ་ཊེན་ཌེན་ཁྱོང་ངན། དེ་ནས་དེ་ན་ཙོགས་ལ་དེ་ནས་ང་ཏང་དེ་སང་སྔན་ལ་དེ་ནས་དིལ་ལི་ཅན་དི་གར་ཇམ་མུ་སི་ན་གར་ནས་ཞིག་ཁྱོང་ཉན་ནང་ལེ། དེའི་སྟིང་ནས་དེ་ནས་ཨེར་ཕོར་སི་རེས་པོན་སི་ཞིག་མ་ནེ་མ་ལེབ་ཡུ་ཊི་ཨེཌ་མི་ནིས་ཊྲེ་ཤན་ལ། དེ་ནས་ང་ཞའི་ཀོ་ཤིས་ཅོས་པིན་གྱི་མི་མང་ཀུན་དེ་ནས་ཨེར་ཨིན་ཌི་ཡ་བརྒྱུད་དེ་ཁྱོང་། དེ་ནས་དེ་བས་ཀང་ལ་སིལ་མང་པོ་འགྲུལ། ཤུ་གུ་མང་པོ་འགྲུལ། ཀོ་རེས་པོན་ཌེན་སི་མང་པོ་འགྲུལ། དེའི་སྟིང་ནས་དེ་ནས་ཨེར་ཨིན་ཌི་ཡ་ན་ཁྱོང་ལ་དེ་ནས་ཁོང་ནས་བོན་ཅིག་ཤུ་གུ་མ་མང་པོ་འདུག་ག་ལེ། དེ་ཤུ་གུ་མང་པོ་ང་ཞའི་མི་མང་ལ་ཀ་ང་ཞའི་ནོ་ཌལ་ཨོ་ཕི་སར་ལྡི་ལི་ཡ་བཞུགས་ཏེ་ནོག་སུ་མེ་ར་ཤ་ཕི་ཁོང་ལ་ཨ་ཟུག་ཅོ་བ་བཏང་པ་སང་། དེ་ནས་དེ་ཤུ་གུ་ཆ་ཚང་སྒྲུབ་པ་ལ་དོ་མ་དཀགས་པོ་ཆ་རུག་ཟེར་ཏེ། ཀམ་སེ་ཀམ་ངས་བསམ་ན་པེ་ཤན་20ཞིག་མ་ནེ་དེ་ཤུ་གུ་ཅོ་མ་ཡན་ཏོག་ག་ལེ། དེ་ནས་དེ་བར་ལ་དེ་ནས་ང་ཏང་ཚང་མ་ཐུགས་རྒྱུས་ཡིན་ནོག། གི་དང་25ནས་བ་དེ་ནས་ཁོ་རང་ང་ཏང་རུ་ཊིན་ཕ་ལའིཊ་འགྲུལ་ཏེ་ནོག། དེ་ནས་རུ་ཊིན་ཕ་ལའིཊ་འགྲུལ་པ་ནས་ཕར་ལ་དེ་ནས་མི་མང་མང་ཆེ་དེ་ནས་ཕ་ལའིཊ་བརྒྱུད་དེ་དེ་ནས་ཨི་ཀ་ལེབ་ཨིན་ཅིག་ཡིན་ནོག། དེ་ན་དེ་ནི་མི་མང་མ་མང་པོ་ཡོད་ཀྱག། གང་བདེན་པ་རང་ངལ་བ་ཅན་ཡིན། ལ་ངས་དེའོ་ལོ་ཀེལ་ཕུལ་ཡིན། གི་དེ་རིང་ངལ་བ་ཅན་ནི་ཌི་སུ་ཀ་ཡོད་ན་ང་ཞེ་ཀ་སྐྱོད་ད་ཟད། རང་བོར་ཌིང་པཱས་བསྣམས་ཏེ་རང་ཊི་ཀཊ་བསྣམས་ཏེ་དེ་ནི་ང་ཞེ་ཡིན་ན་དེ་ནི་UT ཨེཌ་མི་ནི་སི་ཊྲེ་ཤན་ནང་སྤེ་ར་བཏང་སྟེ་དེ་ནི་ང་ཞེ་དེའོ་ཁོང་ནི་ཨིན་པྲིན་སི་པལ་དེའོ་ཁོང་ནི་ཐག་བཅད་དེ་ཡིན་གི་བའི་དེ་གུན་ལ་ང་ཞེ་ཀམ་པེན་སེཊ་ཅོ་ཟེར། ཨི་ཨེ་ཝེ་ཀུ་ཨེ་ཤན་ཅོ་ཅེས་པེ་ན། དེ་ནས་ཡིན་ན་བདེན་པ་རང་མ་མང་པོའི་རོགས་ཡོད། ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ་ཟེར་འདི་རང་སྐྱོང་ཚོགས་པའི་ཕྱག་ནས་དེ་ནས་མཉམ་པོ་མཉམ་པོ་དེ་ནས་ཁག་ཅན་བསམ་མ་རག་ཅི་ཡ་ཟེར་ན། གོ་མ་ཤུ་རུ་ཅོ་ཟ་ནས་ང་ཏང་ཨེ་ཝེ་ཀུ་ཨེ་ཤན་ཤུ་རུ་ཅོ་ཟ་ནས་ལམ་ནས་དེ་ནས་མི་གུན་ལ་ལགས་བར་དུ་མང་པོ་མཐོང་ཀྱག། ཅི་ཡ་ཟེར་ན་ང་ཞེ་ཨ་ནེ་ཁྱོངས་ཏེ་ཇམ་མུ་བ་བོར་རད་པིན། དེ་སྟིང་ནས་སོ་ན་མ་རག་ག་བོར་པིན། དེ་ནས་ཤུ་རུ་ཤུ་རུ་ཀ་གྲ་སྒྲིག་རྒྱལ་ལེགས་མ་སོང་། སྟིང་ནས་ཀུ་ལེ་ཀུ་ལེ་ཅི་ཚང་མ་མལ་མལ་སོང་། དེ་ནས་ལམ་མང་འོ་བརྒྱལ་ཐོང་སྟེ་ཡོད་འགྲོ། ཙ་པིག་ཆད་པ་ལད་པའང་སྐྱོད་དེ་ཡོད་འགྲོ། དེ་ནས་དེ་ཚང་མ་བདེན་པ་རང་ཉེ་ཞ་གུན་ལ་དགོངས་པ་སལ་ཟིན། དེ་ནས་ཡང་ལན་གང་དེ་ནས་འདི་ཞག་ང་ནང་དེ་ནས་UT ཨེཌ་མི་ནི་སི་ཊྲེ་ཤན་ཀོ་མི་ཤི་ནར་དེ་ནས་རིག་འཛིན་བསམ་འཕེལ་སཱབ་སྐུ་མདུན་ནས་ཡི་གེ་ནས་ང་ཞེ་5་ཏ་རིག་ང་ཞེ་ཡི་གེ་ནས་ཡང་པྲེ་སི་རི་ལིས་ཤིག་བཏང་སྤིན། དེ་ནས་ང་དེ་རིང་ཐད་པོ་རག་གི་དེ་ནས་ཕར་ལ་དེ་ནས་བདེན་པ་རང་ཙམ་ཞིག་ང་ཞ་UT ཨེཌ་མི་ནི་སི་ཊྲེ་ཤན་རོགས་ཐོབ་ཅེས་ཡོད་པིན། དེ་བོ་བ་ར་བར་ཐོབ། ཁོང་ནས་ཀ་ཟུག་ང་ཞ་ལོ་ཁེལ་ཞིག་སལ། དེ་ཚང་མ་ཆེ་ཚང་འགྲུབ། དེ་ང་ཞ་རེ་བ་རག་ཡོང་ཅེས་ཅན་ནས་ཞག་གུན་ནས་ན། དེ་ནས་ད་རུང་ཡི་ཀ་ང་ཞ་1་ཀ་རོར་ཁོང་ནས་སལ་ཏེ་ནོག། དེ་ནས་ཡང་འགྲོ་སོང་རིག་འོ་ཤེས་འདུག། དེ་ནས་ང་ཞ་དེ་ཁོང་ལ་དྲིས་ཏེ་དེ་ང་ཞ་རེ་བ་རག་དེ་འགྲོ་སོང་གུན་ནང་ཁོང་ནས་མགྱོགས་པ་ས་ནས་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ་ཇུ་ལེ། ལྡི་ལི་ནས་པེ་ཤེནཊ་180ཞིག་ཡོད་པིན་རི་ཀོཌ་ཅིག་འདུག་ག་ལ་ལེ། ཀ་བའི་ནང་ནས་བཞི་མ་ནི་ཨི་ཝེ་ཀུ་ཨེཊ་ཅོ་མ་ཉན་ཟེར་ཁན་ཅིག་ག་ལ་ལེ། ཨེནྜ་དེ་ནང་ནས་པེ་ཤེནཊ་མ་མང་པོ་ཞིག་དེ་ནས་ཀེན་སར་པེ་ཤེནཊ་ནང་སི་རི་ཡས་ཡོད་ཁན་པེ་ཤེནཊ་མང་པོ་ཡོད་པིན། ཁོང་ཨེར་ལིཕ་པོ་ཅོ་མ་ཉན་ཁན་ནི་ཟུག་ཞིག་རི་ཟན་འདུག། དེ་ཀོག་ཞིག་ང་ཏང་རི་ཟན་ལུས་ཏེ་ནོག་ལེ་ཀི་ཨི་ཝེ་ཀུ་ཨེཊ་ཅེས་ན་ང་ཏང་ཨི་མེན་མོ་ཊོ་ཅིག་ཅིག་དེ་ཡོད་པིན་ཀི་ང་ཏང་པེ་ཤེནཊ་ལ་པྲ་ཡོ་རི་ཊི་ཡོད་པིན་ན་ལ་ལེ། དེ་ཀོག་ཞིག་ལུས་ཏེ། ངས་སྔན་ལ་ཞུས་པིན་ཡིན་ན་ཨེར་ཕོརས་ནང་པོ་ཤེས་ན་ཊེག་ཨབ་པོ་UT ཨེཌ་མི་ནི་སི་ཊྲེ་ཤན་ནས་ཅོས་ཏེ་མ་ན་ང་ཞེ་ལེ་ཝལ་ཀ་ཆ་མི་འདུག། དེ་བོ་MOD ནང་ཡིན་འགྲོ་ཅ་MHA ནང་ཡིན་འགྲོ། དེ་ཊེག་ཁན་པོ་ཁོང་ནས་ལན་གཅིག་མན་གཉིས་མན་ལན་གསུམ་ཟ་ཏོ། ལེ་ཀིན་ཨེར་ཕོརས་སི་ཕྱོགས་ནས་དེ་སིརཕ་ལཱསྚ་རི་སྤོནས་པོ་ཁོང་ནས་ཡོངས་རྫོགས་སིརཕ་ཨི་ཇམ་མི་དེའོ། དེ་སྟིང་ནས་ལྡི་ལི་དེའོ་ཁོང་ནས་ཅོ་མེད་ཟེར་ཏོ། དེ་སྟིང་ནས་ལྡི་ལི་ཕི་ཡ་དེ་ནས་UT ཨེཌ་མི་ནི་སི་ཊྲེ་ཤན་ནས་ཨེར་ཨིན་ཌི་ཡ་ཨེ་པྲོཆ་ཅོས། དེ་ནས་ཨེར་ཨིན་ཌི་ཡ་ང་ཞེ་དེ་ན་ཨེར་ཨིན་ཌི་ཡ་ཅོ་དགོས་ཤེས་ནོག། དེ་ནས་དེ་ན་པེ་ནེ་སྤེ་ར་བིང་UT ཨེཌ་མི་ནི་སི་ཊྲེ་ཤན་ནང་པོ། དེ་ནས་པེ་ནེ་ཁོང་ནས་བཏང་ལོ། ལེ་ཀིན་སྤེ་ར་ཅིག་དེ་ན་ཀི་ལི་ཡར་སོང་ཀི་བའི་སིརཕ་པེ་ཤེནཊ་ལ་ང་ཏང་པེ་ནེ་བཏང་ཨ་ཊེན་ཌེནཊ་ལ་མི་བཏང་། ལེ་ཀིན་དེ་སྟིང་ནས་ཨི་བང་དེ་ནས་ཨེར་ཨིན་ཌི་ཡ་ནང་པོ་ཊེག་ཨབ་ཅོས་ཏེ། ཧ་ལང་ཀི་ང་ཞེ་MP སཱབ་བང་ངི་ཀི་ནས་ཕོན་བཏང་བཅུག་སྤིན། མ་གར་དེའོ་མེ་ཅུར་མ་སོང་། མ་སོང་པ་སང་དེ་ནས་དེ་དེ་ཡ་དེ་ནས་དེ་བར་དུ་དེ་ནས་ཨི་ནོར་མལ་ཕ་ལའིཊ་པོ་འགྲུལ་སོང་པ་སང་དེ་ནས་པེ་ཤེནཊ་མང་པོ་སྐྱོད་ཀྱག། དེ་ཕི་ངས་ཉེ་ཞ་ཞུས་པིན་ཀི་པེ་ཤེནཊ་ཀ་གུན་ངལ་བ་ཅན་ནོག། ཀ་གུན་ལ་ཨ་ཀ་ཟླ་གསུམ་གསུམ་བཞི་བཞི་འདུག་སྟེ་པེ་ནེ་སར་དེ་གུན་ལ་ང་ཞེ་ཨེར་ཊི་ཀེཊ་དག་ས་ང་ཞེ་UT ཨེཌ་མི་ནི་སི་ཊྲེ་ཤན་ནང་པོ་ང་ཞེ་དེ་ཀ་སྤེ་ར་བཏང་སྟེ་ཁོང་ལ་ང་ཞེ་དེ་ན་པུ་ར་ཀམ་པེན་སེཊ་ཅོ་ཅན། མ་གར་ཁོང་ནས་ཊི་ཀེཊ་པོ་ན་བོར་ཌིང་པཱས་པོ་ནམ་སྟེ་སྐྱོད། ཀ་ལེ་དག་ས་ཚུགས་པ་དེ་ང་ཏང་ལེ་ཀར་གིལ་གཉིས་ཀ་ཀ་རོར་རེ་རེ་ཙོགས་ཤིག་སལ་ཅེས་སི་ཁོང་ནས་ཁ་ཆད་མཛད་ཀྱག་ལེ། སོང་པ་དག་ས་ཚུགས་པ་འགྲོ་སོང་པོ་ཙམ་ཞིག་སོང་དེའོ་ཙམ་ཞིག་རབ་ཅིག་ཕིང་ཉན་དང་ཡིན་ལེ། དེའོ་ན་གཅིག་ལེ། གཉིས་པ་ཨི་གུན་ཁོང་གུན་ལ་སྐྱོད་ཁན་གུན་ལ་ཡ་པེ་ནེ་བོ་ད་རི་ཨིམ་བརས་ཅོ་ཅེས་ཡིན་ནོག་ཡ་སྔན་ལ་ཡིན་ནོག་ག་ཟུག་ཞིག། ཀ་ས་ལེ། དེ་ནས་ཡིན་ནའང་དག་ས་ཚུགས་པ་བཱས་ངེ་ར་སྔན་ལ་ཞུས་ཏག་རི་བན་320ཐལ་ཅིག་ང་ཏང་བཱས་ཅིག་ག་ཨིན་གེཇ་ཅོ་ཚར་རེ་ནོག། དེ་བས་འགྲོ་སོང་པ་ཕིང་ན་ཏག་རི་བན་ཀ་རོར་2ཐལ་ཅིག་དེ་ན་བཱས་ཅིག་པེ་ཀ་ཆ་ནོག། ཡིན་ནའང་དག་ས་ཚུགས་པ་ང་ཏག་རི་བན་ང་སམ་ན་ལག་80ཐལ་ཅིག་བཱས་གུན་ལ་པེ་མེནཊ་སོང་ཚར་རེ་ནོག། ཡང་མང་ཆེ་པོ་དེ་དག་ས་བིལ་ཚང་མ་ཡོང་ཡོད་དེ་ནོག། ཀོ་རན་ཊིན་ལ་ཡོད་པ་ཅིག་མང་ཆེ་པོ་དེ་ནི་བིལ་གུན་སླེབས་ཐུབ་པ་མི་རུག་པིན། དག་ས་ཡོང་ཡོད་དེ་ནོག། ཡང་པེ་མེནཊ་ཆེན་ཡོད་དེ་ནོག། CC སྐུ་མདུན་དེ་ན་ཞུས་ཟིན་ནོག། ད་རུང་ཨི་ཀ་འགྲོ་སོང་འོ་ཤེས་ཡོད་དེ་ནོག། ཅི་ཡ་ཞུས་ན་ཀ་རོར་1མ་ནི་མ་ཐོབ་པ་ནོག། ང་ཞེ་ཧི་སབ་ཨི་ཀ་ཀ་རོར་2དང་3མི་དཀྱིལ་ཚུགས་པ་ང་ཏང་ཨི་ཀ་འགྲོ་སོང་ཆ་ཆེ་འདུག། ད་རུང་པེ་ནེ་ང་ཏང་UT ཀ་ན་སྒོ་འཛོམས་ཡོད་དེ་ནོག། ཀ་ས། དེ་ན་བེས་པ་གུན་ལ་ལེ་ཁོང་ལ་དོན་ཏང་ནང་ཅི་ཚང་བའི་ཕི་ཡ་དེ་ནི་ཁོང་རང་གུན་ནི་ཁར་ཆ་ཅོ་དགོས་ས་ན། དེ་ཀ་ཟུག་རི་ ཁོང་གུན་ནི་བེས་པ་གུན་ནི་སང་མ་ནོག་ལེ། ཀ་ཀ་ཇམ་མུ་ཡིན་འགྲོ་ཡ་སོ་ན་མ་རག་ཡིན་འགྲོ་དེ་ཟུག་ཚང་མའི་ཀ་ང་ཏང་UT ཨེཌ་མི་ནི་སི་ཊྲེ་ཤན་ནི་དེ་ཀ་གྲ་སྒྲིག་མཛད་དེ་ནོག། དེ་པེ་ནེ་གུན་ན་ཨིད་ན་ཀ་རོར་1པེ་ན་ཡ་ང་ཏང་ཨི་པེ་ནེ་གུན་ན་དེ་ན་འགྲོ་སོང་ང་ཏང་དེ་ནེ་ཀ་ན་ཕུལ་ཆ་ཟིན་ནོག། all of a sudden ང་ཏང་རའིས་ཆེན་ཡོད་དོང་ལ་ལེ། མ་མང་པོ་ང་ཏང་མི་ཨི་ཝེ་ཀུ་ཨེཊ་ཅོས་ཏང་ཁྱོངས་ཏེ་ནོག། ཏེ་ན་ང་ཏང་ཧོམ་ཀོ་རན་ཊའིན་བོ་ང་ཏང་མེན་ཌེ་ཊ་རི་ཅོས་ཏེ་ནོག་ལེ། ཨེཌ་མི་ནིས་ཊྲེ་ཤན་ནེ་ཀ་ཟུག་ཤེ་ཅེག་ཨེན་བེ་ལེནས་བོར་ཏོང་ཀི་ཨོ་ཧོམ་ཀོ་རན་ཊའིན་བོ་སི་རི་ཡས་ལི་ནེན་དུག་ནེན་དུག། ཏེ་ཟ་ན་ང་ཡ་ཏོ་ཚོར་ཆེས་ལོང་དུག་ཀི་མང་པོའི་ཧོམ་ཀོ་རན་ཊིན་སི་རི་ཡས་ལི་ནེན་ན་མི་རུག་ཟེར་ཁན་བོ་ལེ། ཨ་ཆ་ཨིན་ན་དག་ས་ང་ཡ་ཡ་ལེ་སར་ཝེ་ལེནས་ཊིམ་ཅོས་ཏེ་ནོག་ཡ་ལེ། མ་ནེ་ཏེ་ན་ང་ཡ་400་སང་ཐེ་བ་མ་ཨེམ་པློ་ཡི་ཟུག་ཅོས་ཏེ་ཡ་ལེ། ཀ་ཨེ་རི་ཡ་ཚང་མ་ན་ཚང་མ་ཊིམ་ཅོས་ཏེ། ད་ཨིའུ་ང་ཏང་ཟུག་གི་ནོག་ཧོ་སག་ཏ་ཧེ་མ་ཏལབ་བིང་ཏེ་ཙ་ཅིག་སི་རི་ཡས་ལི་མ་ནེ་ན་ང་ཏང་ད་ཁ་སློབ་ཕྲུག་སྐྱོད་ཁན་གུན་ཙ་ཅིག་ཨའོ་མ་བིང་དུག་ཟེར་ཏེ་ང་ཡ་ཀམ་པི་ལེན་ཇ་ག་ཁ་ཅིག་ནེ་ལེན་པ་ང་ཡ་སི་ཊྲིག་ལི་ནེན་པིན་ཡ་ལེ། ཏེ་ཅིག་ཉིས་ཤིག་ང་ཡ་ཇ་ག་ནེ་ཤེ་ནེ་ཡང་སི་ཊུ་ཌེནཊ་ཡང་ཨི་ཤེ་ནམ་ནེ་ཉིས་གསུམ་ཞིག་ཁོང་ང་ཡ་ཁྱེར་ཏེ་ནང་ང་ཡ་ཨིན་སི་ཊི་ཊུ་ཤ་ནལ་ཀོ་རན་ཊིན་ལ་བོར་ཏེ་ཡོད་ཡ་ལེ། ད་དག་ས་ང་ཡ་ཨི་ནི་ཤ་ལི་ཏོང་མ་ནེ་ནོག། ད་ཨི་ཀ་ནེ་ང་ཡ་དེ་རིང་རི་སབ་ཁོ་རང་སྐྱོད་དེ་པར་སོ་ནལ་བ་ཟར་ལ་སྐྱོད་དེ་ཚང་མ་གཟིགས་ཏེ་ཅེ་ཀིང་མཛད་སེ་ཡ་ལེ། ད་ཏེ་འོན་ཅོ་ན་ཏེ་ནེ་ཕར་དར་ང་ཡ་མ་ལེ་ཨེག་ཤན་ཟུག་ནེན་ཅེས་ཨིན་ཡ་ལེ། ཨི་ཝའི་ལེ་ཤན་མ་ནེ་མང་པོ་དུག། ཏེ་ཡག་ནེ་ཡང་གོ་མ་ང་ཡ་མ་ནེ་ཟུག་ཡོད་པིན། ཁ་ཅིག་ང་ཏང་མང་ཆེ་ང་ཏང་སི་ནི་ཡར་མི་ཁོང་སྐྱོད་ཁན་གུན་མ་ནེ་ལྡེ་མོ་ཅོས་ཏེ་ཙམ་ལྡེ་མོ་ཅོས་ཏེ་ཨེ་ཌ་ཧེར་མཛད་སེ་ཡ་ལེ། སི་ཊུ་ཌེནཊ་གུན་ནི་ཀ་ཀམ་པི་ལེན་དུག་ལེ། ད་ཁ་ང་ཡ་དེ་རིང་མདང་ཡང་ང་ཕི་ཏོག་ཞིག་ལེབ་ཀི་སྐ་ར་ཁ་ཏང་ང་ཐུ་ནི་ཡོངས་ཏེ་ཁོར་དུག་ཟེར་པ། ཏེ་ནམ་མ་ལ་ང་ཡ་ཨིན་ཅར་ཇི་ང་ཡ་ཌོག་ཊར་རྣམ་རྒྱལ་བཞུགས་སེ་ཁོང་ནེ་པུ་ར་སར་ཝེ་ལེནས་ཊིམ་ཨེག་ཊི་ཝེཊ་ཅོས་ཏེ་ཁོང་ཨ་ཀ་ཀལ་ཏོག་ཡ་ལེ་ཨེག་ཤན། ཏེ་ནེ་ང་ཡ་ཟུམ་ན་ཏེ་ནེ་ང་ཡ་ཨིན་སི་ཊི་ཊུ་ཤ་ནལ་ད་དེ་རིང་ང་ཡ་ཨིན་སི་ཊི་ཊུ་ཤ་ནལ་ཀོ་རན་ཊིན་ཅོས་ཏེ་ནོག། ད་ཨི་སྟིང་ནེ་ཕར་དར་ཨི་ཝུ་ཌི་སའིཌ་སོང་ཀི་མ་ཏལབ་སི་ཊྲིག་ཡོང་ཅེས་མ་ནེ་ལེ་ཨེག་ཤན་མ་ནེ་སི་ཊྲིག་ལི་ནེན་ཅེས་ཡ་ལེ་ཅི་ཟུག་ཆ་ནང་།